ເນື່ອງໃນສະຖານະການໂຄວິດ. ຮະ? ເຂົ້າມາຮອດໃສແລ້ວບໍ? ທາງດົງບັງນີ້ທີ່ໄດ້ຂ່າວວ່າ ພະນັກງານເຊເວັ່ນຕິດ ແຕ່ກໍມີຜູ້ໃດຕິດອີກຢູ່ບໍ່? ຕິດເຊື້ອເພີ່ມບໍ່? ຂ້ອຍກໍບໍ່ຮູ້ຂ່າວ ກໍບໍ່ຊາບຂ່າວ ແລ້ວກໍບໍ່ຮູ້ວ່າສະຖານະການເປັນຈັ່ງໃດ. ສຳລັບມື້ນີ້ກໍວັນທີ 31 ກໍລະກະດາຄົມ ພຸດທະສັກກະລາດ 2564 ກໍເປັນວັນສິ້ນເດືອນຂອງເດືອນກໍລະກະດາຄົມ. ມື້ອື່ນກໍຊິໄດ້ເທພື້ນສາລາ ທາງເຈົ້າຂອງຮ້ານຊີແພັກທີ່ຊ່າງເພິ່ນໄດ້ໄປຕິດຕໍ່ ກໍເທື່ອນີ້ຊິເອົາຮ້ານນັ້ນ ຈິນຕະກູນ ຢູ່ບ້ານໂຊກອຳນວຍ ບ້ານໂຊກອຳນວຍ ແຖວໜອງໂຮຝາຍລົມນີ້ ເອົາຮ້ານນີ້ ຮ້ານກ່ອນທີ່ເຄີຍສັ່ງນີ້ ເອົາມາໃຫ້ ແຕ່ກະຈຳນວນທີ່ເພິ່ນເອົາມາໃຫ້ໜ້ອຍ ໜ້ອຍກວ່າທີ່ເຮົາສັ່ງໄປ ມັນບໍ່ເຕັມຊີ້ນະ. ຈັກເພິ່ນເຮັດແນວໃດ ສັ່ງມາຫຼາຍໆ ຄິດຄຳນວນຄົບ ຖືກຕ້ອງ ຄິດກໍຄິດຖືກ ທາງຮ້ານເພິ່ນກໍຄິດໄດ້ສ່ຳກັນ ຄຳນວນອອກມາ ແຕ່ພໍລົດປູນສີ່ແພັກມາສົ່ງ ໄດ້ໜ້ອຍ ໄດ້ໜ້ອຍ ແທນທີ່ມັນຊິພໍດີ ຊິເຕັມ ຊິພໍດີ ກັບໄດ້ໜ້ອຍກວ່າ ກໍເລີຍສົງໄສວ່າເປັນເພາະເຫດໃດ ກໍເລີຍປ່ຽນຮ້ານໃໝ່ ປ່ຽນເປັນຮ້ານຈິນຕະກູນ ໃຫ້ຊ່າງເພິ່ນໄປເບິ່ງ ໄປຫາດ້ວຍຕົນເອງ ໄປເອົາຕົວເລກຂອງພື້ນທີ່ຂອງເຮົາ ໄປໃຫ້ເຂົາເຈົ້າເບິ່ງນຳ ຄິດຄຳນວນໃສ່ກັນ ເປັນເນື້ອທີ່ ເປັນຈຳນວນຄິວຂອງປູນສີ່ແພັກອອກມາ ເຂົາເຈົ້າກໍເຂົ້າມາເບິ່ງ. ມື້ອື່ນກໍຊິໄດ້ເທພື້ນຮຽບຮ້ອຍ ກໍຊິເສັດໄປອີກຂັ້ນຕອນໜຶ່ງ ໄປອີກງານໜຶ່ງ. ອັນນີ້ຄູບາກັນຍາກໍໄປກິດນິມົນບ້ານໄທໄລ່ໄທຈະເລີນ ກໍຂອງອອກຕົນຍາດໂຍມຍາດພີ່ນ້ອງເພິ່ນ ເພິ່ນກໍຊື້ປູນຂາວມາໂຮຍນຳເດີ່ນ ນຳເດີ່ນລານທຳແດ່ ນຳໝ່ອງທາງຍ່າງ. ຊ່ວງເຂົ້າພັນສາຝົນຕົກ ມັນກໍຊິມີຂີ້ໄຄນ້ຳ ມັນກໍຊິມື່ນ ຄັນຍ່າງບໍ່ລະວັງກໍມື່ນໂລດລະ ຍ່າງໄປໝ່ອງໃດກໍເປັນປູນນີ້ມື່ນໂລດ. ອັນນີ້ກໍເປັນທຳມະດາ ລາວກໍເລີຍຊື້ປູນຂາວມາໂຮຍ ອາດຊິຊ່ອຍໄດ້ແດ່ ມີຊ່ອຍກັດຂີ້ໄຄຕະໄຄນ້ຳ. ມື້ວານກໍໄດ້ເອົາພັດລົມທີ່ທາງຄະນະສົງຮ່ວມກັນບໍລິຈາກມາແຕ່ລະວັດແຕ່ລະວັດ ກໍເອົາໄປຫ້າໂຕ ເປັນຕົວແທນຂອງອຳເພີບຶງຫຼວງ ໄປຮ່ວມກັນກັບຄະນະສົງແປດອຳເພີ ກໍໄປຮ່ວມກັນຢູ່ສາລາກາງຈັງຫວັດ ແລ້ວກໍຮ່ວມກັບສຳນັກງານພະພຸດທະສາສະໜາຈັງຫວັດບຶງການ ມີຫຼວງພໍ່ເຈົ້າຄະນະອຳເພີເມືອງບຶງການເປັນຕົວແທນ ມອບໃຫ້ກັບຜູ້ວ່າລາຊະການຈັງຫວັດບຶງການ ກໍເປັນຕົວແທນຂອງພີ່ນ້ອງປະຊາຊົນຊາວຈັງຫວັດບຶງການເປັນຜູ້ຮັບ ແລ້ວກໍຊິເອົາໄປໃຊ້ໃນໂຮງພະຍາບານສະໜາມຂອງຈັງຫວັດແຫ່ງທີ 2. ພັດລົມກໍໄດ້ 50 ໂຕ ແລ້ວກໍມີພວກໝອນ ພວກສາດ ພວກຜ້າຫົ່ມ ພວກນ້ຳດື່ມ ພວກ ໜ້າກາກອະນາໄມ ພວກອັນສະເປ ແອລກໍຮໍ ຂ້າເຊື້ອ ກະດາດທິດຊູ ເຂົ້າຕົ້ມ ຂະໜົມ ໝໍ້ ມີຮອດໝໍ້ ມີຮອດເຕົາຖ່ານ ສະບູ ຢາສີຟັນ ກໍມີເບິດນະ ກໍມີເບິດເລີຍ ເພາະວ່າຕາມທີ່ເພິ່ນຄຸຍກັນໂຮງພະຍາບານສະໜາມນີ້ ກໍຄືຄົນທີ່ມາກັກຕົວນີ້ ກໍຈະມານອນຢູ່ຫັ້ນ ມານອນມາກິນຢູ່ຫັ້ນ ໄປໃສກໍບໍ່ໄດ້ ກໍຕ້ອງຢູ່ຫັ້ນ. ຖ້າເຮົາຊິມີແຕ່ຕຽງ ມີແຕ່ພັດລົມຢ່າງດຽວ ມັນກໍຊິບໍ່ພຽງພໍ. ບາງຄົນກໍຊິໃຫ້ຍາດພີ່ນ້ອງເອົານ້ຳໄປສົ່ງ ເອົານ້ຳກິນໄປສົ່ງ ເອົາເຂົ້າຕົ້ມຂະໜົມ ເອົາຂອງໃຊ້ສ່ວນຕົວໄປສົ່ງ. ບາງຄົນກໍຊິ ຍາດພີ່ນ້ອງອາດຊິບໍ່ສະດວກ ກໍຈະເປັນພາລະໜ້າທີ່ຂອງເຈົ້າໜ້າທີ່ຜູ້ທີ່ເພິ່ນດູແລ. ສຳລັບກັບເຂົ້າກັບປາກໍເປັນໜ້າທີ່ຂອງທາງໂຮງພະຍາບານ. ເພິ່ນກໍມີແມ່ຄົວເຮັດແນວກິນຢູ່ໂຮງພະຍາບານ ແລ້ວກໍເຮັດເປັນເຂົ້າກ່ອງ ເຖິງເວລາເພິ່ນກໍຊິເອົາໄປໃຫ້. ອັນນີ້ທາງຄະນະສົງກໍເລີຍໄດ້ຮ່ວມດ້ວຍຊ່ວຍກັນ ເອົາສິ່ງເອົາຂອງ ເອົາພັດລົມຕ່າງໆໄປຊ່ວຍກັນ. ພໍເສັດສັບລຽບຮ້ອຍ ມອບໃຫ້ກັບຜູ້ວ່າລາຊະການຈັງຫວັດລຽບຮ້ອຍ ຖ່າຍຮູບກັນ ແລ້ວກະກັບມາ ກັບມາກໍເລີຍໄປອົງການບໍລິຫານສ່ວນຕຳບົນທ່າດອກຄຳ ເຂົ້າໄປຫານາຍົກ ອບຕ ກໍປະສານມາທາງເອື້ອຍໝອນ ໂທມາຫາເອື້ອຍໝອນວ່ານາຍົກຢູ່ບໍ່? ກໍຈະເອົາປັດໄຈທີ່ຄູບາກັນຍາບໍລິຈາກມາ 1000 ແລ້ວກະອາດຕະມາບໍລິຈາກ 500 ເປັນເງິນທີ່ຈະໃຊ້ຈ່າຍໃນການເຮັດໂລງສົບ ສຳລັບຜູ້ເສຍຊີວິດຈາກໄວຣັສໂຄວິດ ກໍເລີຍໄດ້ເອົາໄປມອບໃຫ້ກັບນາຍົກ. ພໍດີເພິ່ນກໍກຳລັງປະຊຸມກັນຢູ່ ກໍມີນາຍົກ ອບຕ ມີຮອງນາຍົກ ກໍມີເຈົ້າໜ້າທີ່ຂອງ ອບຕ ເພິ່ນມາຖ່າຍຮູບນຳກັນ ແລ້ວກໍມາຮັບ. ເພິ່ນກໍກຳລັງປຶກສາຫາລືກັນເລື່ອງທີ່ຈະຈັດຕັ້ງໂຮງພະຍາບານສະໜາມປະຈຳຕຳບົນ. ກໍມີນະໂຍບາຍວ່າທຸກຕຳບົນ ແຕ່ລະຕຳບົນຈະຕ້ອງມີໂຮງພະຍາບານສະໜາມ ແລະ ມີທີ່ຮອງຮັບສຳລັບຜູ້ທີ່ກັກຕົວ ຫຼືວ່າຜູ້ທີ່ປ່ວຍ ຫຼືວ່າລໍດູອາການຈັ່ງຊີ້. ເພິ່ນກະກຳລັງປະຊຸມປຶກສາຫາລືລວມກັນ ໜ່ວຍງານຕ່າງໆມາຄຸຍກັນ. ພໍດີຍາຄູເຂົ້າໄປພໍດີ ເພິ່ນກໍເລີຍໄດ້ບອກໄດ້ແຈ້ງ. ຖ້າເປັນແນວໃດ ບາງທີກໍຊິແຈ້ງມາຕາມວັດຕ່າງໆໃນຕຳບົນທ່າດອກຄຳຂອງເຮົາ. ວັດເຮົາມີຕຽງຫຼາຍ ມີຕຽງເຫຼັກທີ່ອອກຕົນຍາດໂຍມມັນເຮັດມານະ ເຮັດມາຖວາຍໄວ້ຈັດງານປະລິວາດ. ແຕ່ວ່າກໍຍັງບໍ່ໄດ້ຈັດ ເຮົາອາດຊິເອົາຕຽງໂຕນີ້ແຫຼະໄປຊ່ອຍໄປຮ່ວມນຳເຂົາເຈົ້າ ແລ້ວກໍພວກສິ່ງຂອງຕ່າງໆທີ່ຈະໃຊ້ ບໍ່ວ່າຊິເປັນສາດ ໝອນ ຜ້າຫົ່ມ ນ້ຳດື່ມ ພວກແຟັບ ພວກສະບູ ຂອງໃຊ້ທີ່ເຮົາມີຢູ່ໃນໂຮງຄົວ ຫ້ອງເກັບຂອງທີ່ບໍ່ໄດ້ໃຊ້ ບໍ່ໄດ້ປະໂຫຍດຫຍັງ ກໍຊິໄດ້ຈັດສັນໄປຊ່ອຍກັນກັບເພິ່ນ. ກະຕຽມພ້ອມໄວ້ ລໍດູວ່າເພິ່ນຊິມີຄຳສັ່ງ ຫຼືວ່າແຈ້ງມາຈັ່ງໃດ ເຮົາກໍຊິໄດ້ຊ່ອຍກັນ. ທາງບາງວັດຢູ່ບຶງການກໍປິດວັດ ປິດອັນໂບດບິນທະບາດ ແມ່ອອກກໍບໍ່ໄດ້ມາຈັງຫັນ ກໍຢູ່ແຕ່ໃນວັດ. ແລ້ວກໍມີແມ່ຂາວ ແມ່ຂາວແມ່ຊີຢູ່ວັດ ກໍຢູ່ແຕ່ໃນວັດ ບໍ່ໄດ້ໄປໃສ ບໍ່ມີທຸລະຈຳເປັນຫຍັງກໍບໍ່ໄປໃສ. ຍາມວັນພະຈຳສິນກໍໄທບ້ານກໍບໍ່ໄດ້ເຂົ້າມາຈຳ ຖ້າເຂົ້າມາກໍຄືເຂົ້າມາເລີຍ ເຂົ້າເລີຍ ບໍ່ໃຫ້ອອກ. ຊີ້ນະ. ບາງທີເພິ່ນຢູ່ໃນພື້ນທີ່ມັນສ່ຽງ ແລ້ວກະເນື້ອທີ່ຂອງວັດພຽງພໍ ຄົນຫຼາຍ ມີອອກຕົນຍາດໂຍມທີ່ມານອນຢູ່ວັດ ກະເຮັດແນວຢູ່ແນວກິນຢູ່ຫັ້ນເລີຍ ແລ້ວກະຊື້ແນວຢູ່ແນວກິນມາຕຸນໄວ້ ແລ້ວກະທຳສຳລັບກັບເຂົ້າ. ອັນນີ້ບາງວັດເພິ່ນກະຍັງທຳກິດປົກກະຕິ ຍັງທຳກິດປົກກະຕິຢູ່. ສຳລັບວັດເຮົາກະຄົງຕ້ອງລໍດູສະຖານະການຊິເປັນຈັ່ງໃດ. ບາງວັດນີ້ ຖ້າໂຍມເຂົ້າວັດມາທຳບຸນ ຫຼືວ່າມາຈຳສິນ ຖ້າບໍ່ໄດ້ສີດວັກຊີນ ກະຄືບໍ່ໃຫ້ເຂົ້າ. ອັນນີ້ຄືເປັນວັດໃຫຍ່ ເປັນວັດໃຫຍ່ ວັດທີ່ມີລະບຽບ ແລ້ວກະຄວບຄຸມໂລກແບບເຂັ້ມງວດ. ພະເນນໃນວັດໃຫ້ສີດວັກຊີນເບິດເລີຍ ແລ້ວກະໂຍມທີ່ຈະເຂົ້າມາຈຳສິນປະຕິບັດທຳນີ້ກະຕ້ອງໄດ້ສີດສາກ່ອນ. ຖ້າບໍ່ໄດ້ສີດກະຄືບໍ່ໄດ້ເຂົ້າ. ອັນນີ້ກະເປັນບາງວັດທີ່ເພິ່ນຈະມີມາດຕະການຄຸ້ມຄອງປ້ອງກັນຮັກສາພະເນນບຸກຄະລາກອນພາຍໃນວັດຂອງເພິ່ນ ໃນສະຖານະການທີ່ແຕ່ລະໝ່ອງມັນກະພື້ນທີ່ສີຂຽວສີແດງ ພື້ນທີ່ສ່ຽງບໍ່ຄືກັນ. ວັດໃຫຍ່ ວັດທີ່ມີຄູບາອາຈານເປັນທີ່ຮູ້ຈັກນັບຖືຫຼາຍ ມີລູກສິດລູກຫາຫຼາຍ ຄົນກະມາຫຼາຍໝ່ອງ ເຮົາກະຊິປ່ອຍໄປເລີຍກະບໍ່ໄດ້ ເພິ່ນກະຊິມີມາດຕະການຂອງເພິ່ນ ເພາະວ່າຄົງຈະຢູ່ກັບເຮົາໄປດົນ ເລື່ອງຂອງໄວຣັສໂຄວິດ-19. ກະມີພະຄູບາອາຈານເພິ່ນກະໄດ້ມາເວົ້າກັນຟັງຫຼາຍໆຮູບ. ອັນນີ້ກະໄດ້ເປັນມາດຕະການທີ່ເພິ່ນກະໄດ້ເຮັດໄດ້ທຳມາ ສຳລັບຊຸມຊົນຂອງເຮົາ ບ້ານຂອງເຮົາກະຄົງຕ້ອງໄດ້ພິຈາລະນາ ແລ້ວກະເບິ່ງສະຖານະການ ລວມທັງປະສານງານກັບ ອສມ ເຮົານຳ ແລະ ບາງວັດເພິ່ນໃຫ້ສີດເບິດເລີຍ ພະເນນນະ ແມ່ອອກມາຈຳສິນນີ້ກະໃຫ້ສີດ ເຂົາເຈົ້າ. ອັນນີ້ເຮົາກະບໍ່ແມ່ນວັດໃຫຍ່ວັດດັງ ບໍ່ໄດ້ມີຄົນຕ່າງຈັງຫວັດ ຄົນທົ່ວໄປທີ່ຊິເຂົ້າມາກາບໄຫວ້ ມາທຳບຸນ ມານັ້ນຫຼາຍນະ. ກະເປັນໄປຕາມຄວາມເໝາະສົມຂອງພື້ນທີ່ຫັ້ນລະ ອັນນີ້ກະໄດ້. ແຕ່ວ່າມັນກະຄົງຊິຢູ່ກັບໂລກມະນຸດໄປດົນຢູ່ດອກ ໄວຣັສໂຄວິດ-19. ທາງສຳນັກງານພະພຸດທະສາສະໜາຈັງຫວັດກະໄດ້ແຈ້ງມາໃຫ້ພະສົງນີ້ເອົາລາຍຊື່ ເກັບຂໍ້ມູນຂອງພະໃນຈັງຫວັດ ກະລົງຊື່ໄວ້ ແລ້ວກະເພື່ອທີ່ຈະຮັບວັກຊີນໂຄວິດ-19 ກະສົ່ງຊື່ໄປ ສົ່ງໄປທັງເບິດ ເພື່ອທີ່ຈະຂໍຮັບວັກຊີນມາສີດໃຫ້ພະ. ແຕ່ວ່າຖ້າໄດ້ວັກຊີນມາ ໃຜບໍ່ຢາກສີດກະແລ້ວແຕ່ນະ ກະແລ້ວແຕ່. ຫຼວງພໍ່ອຳເພີບາງອົງເພິ່ນກະບໍ່ສີດ ມັນເຖົ້າລະ ຕາຍແນວອື່ນດອກເພິ່ນວ່າ ຢາກຕາຍແນວອື່ນຊະເພິ່ນວ່າ. ອັນນີ້ກະ ແຕ່ບາງອົງເພິ່ນກະສີດ ບາງອົງກະສີດ ສີດແລ້ວບໍ່ເປັນຫຍັງ. ບາງຄົນສີດແລ້ວກະໄຂ້ ໄຂ້ແດ່ ຮ້ອນໜາວ ມີອາການຂ້າງຄຽງທຳມະດາ. ບາງຄົນສີດກະຊິຕາຍ ອັນນີ້ກະຍັງບໍ່ເຫັນ ອັນນີ້ກະໄດ້ ແຕ່ອາດຊິມີຂ່າວ ກະແລ້ວແຕ່ນານາຈິດຕັງ ຄວາມຄິດຂອງໃຜຂອງມັນ. ໄວຣັສໂຄວິດ ມັນກະບໍ່ໄດ້ເລືອກຄົນນະ ກະບໍ່ໄດ້ເລືອກຄົນ ຄົນລວຍ ຄົນຈົນ ຄົນໜຸ່ມ ຄົນເດັກນ້ອຍ ເດັກນ້ອຍເກີດໃໝ່ໆກໍຍັງຕິດ, ຜູ້ເຖົ້າຜູ້ແກ່ ລວຍສ່ຳໃດ ມີເງິນສ່ຳໃດ ຕິດຄືກັນ. ຊິຂີ່ເຄື່ອງບິນຊັ້ນບິສເນັສ ຊັ້ນເຟີສຄລາສ ອີ່ຫຍັງກໍຕິດຄືກັນ, ຄົນລວຍກໍໄດ້. ຂີ່ເຄື່ອງບິນມີແຕ່ຄົນລວຍນັ່ງນຳກັນ ຕິດນຳກັນເບິດກໍມີ. ຄົນຂໍທານນອນຂ້າງຖະໜົນກໍຕິດ, ຕາຍຂ້າງຖະໜົນກໍມີ. ນັ້ນລະ ມັນກໍບໍ່ເລືອກ ບໍ່ເລືອກວ່າຄົນດີຄົນບໍ່ດີນະ, ມັນກໍຊິກິນເບິດຫັ້ນນະ. ແນວໝ່ອງມັນຢູ່ ມັນຢູ່ຂ້າງນອກ ຢູ່ໃນອາກາດ ຢູ່ໃນພື້ນ ຢູ່ໃນໝ່ອງໃດ ມັນຢູ່ແລ້ວມັນຕາຍ ມັນບໍ່ມີແນວກິນ. ມັນກໍໄປຫາຢູ່ນຳຄົນນີ້ແຫຼະ ກິນນຳຄົນນີ້ແຫຼະ ກິນລົງໄປ ກິນປອດນຳຄົນນີ້ແຫຼະ ກິນຄົນ ອາໄສກິນ. ເພິ່ນກໍວ່າຮ່າງກາຍກໍເປັນລັງ ເປັນຮັງຂອງໂລກ ເປັນທີ່ຢູ່ອາໄສ ເປັນທີ່ໝ່ອງຢູ່ໝ່ອງກິນຂອງໂລກ ຮ່າງກາຍຂອງຄົນເຮົາ. ມັນກໍມີທຸກໆຢ່າງໃນຮ່າງກາຍ ບໍ່ວ່າໂລກໄພໄຂ້ເຈັບອີ່ຫຍັງ ແລ້ວແຕ່ມັນຊິສະແດງຂຶ້ນມາ ຊິເກີດຂຶ້ນມາ. ບາງທີໄວຣັສມັນຢູ່ຂ້າງນອກ ຢູ່ບໍ່ໄດ້ ມັນກໍຕ້ອງໄປຫາຢູ່ໃນຮ່າງກາຍຂອງເຮົານີ້ແຫຼະ. ອັນນີ້ກໍເຈົ້າຂອງຫັ້ນແຫຼະ ພິຈາລະນາຮັກສາເຈົ້າຂອງນຳ ພິຈາລະນາຮັກສາໝູ່ນຳ ເພື່ອສ່ວນລວມນຳ. ອັນນີ້ກໍເວົ້າສ່ຳນີ້ລະເວີຍ. ຕໍ່ໄປກໍຕົນຍາດໂຍມຕັ້ງໃຈຮັບພອນເດີ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະຣັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະຣະໂສ ຍະຖາ ມະນິ ໂຊຕິຣະໂສ ຍະຖາ. ອິຕິໂຍ ວິວັດ ຈັນຕຸ ສັບພະໂຣໂຄ ວິນັດສະຕຸ ມາ ເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອະຍັນຈະໂຂ ທັກຂິນາ ທິນນາ ສັງຄັມຫິ ສຸປະຕິດຖິຕາ ເອກະຣັດຕັງ ຫິຕາຍັດສະ ທານະໂສ ອຸປະກັບປະຕິ ໂສ ຍາຕິທຳໂມ ຈະ ອະຍັງ ນິທັດສິໂຕ ເປຕານະ ປູຊາ ຈະ ກະຕາ ອຸຣາຣັງ ພະລັນຈະ ພິກຂຸນະ ມະນຸປະທິດ